ສຽງກະຊິບແຫ່ງຄວາມຫວັງ. ຂໍຕ້ອນຮັບທຸກທ່ານເຂົ້າສູ່ຜູ້ທີ່ຕື່ນຮູ້ທາງຈິດວິນຍານພາຍໃນ. ເລື່ອງຂອງເສດຖີຄົນເຊື້ອສາຍຈີນຕອນທີ 2. ເມື່ອເທີມາຮັບຈອບຈາກຄຸນຍາຍຜູ້ປ່ວຍທີ່ເປັນໂລກປະສາດແລ້ວ, ເມື່ອຄົບກຳນົດວັນທີ່ຕົກລົງກັນກັບຄົນເກົ່າ ແລະ ນາຍຈ້າງຂອງສູນ, ເທີກໍກັບມາຢູ່ທີ່ສູນຕາມເດີມເພື່ອລໍຮັບງານໃໝ່ເຈົ້າຂອງສູນຈັດສັນຫາໃຫ້. ເມື່ອມາເຖິງເຈົ້າຂອງສູນກະແບ່ງລາຍໄດ້ວັນທີ່ເທີຕົກລົງກັນເອົາໄວ້ຕັ້ງແຕ່ວັນແລກໃຫ້ຄົບຕາມຈຳນວນ. ຫຼັງຈາກນັ້ນກະນັ່ງລໍ ນອນລໍງານອີກຕໍ່ໄປຫຼາຍວັນພໍສົມຄວນ. ເຈົ້າຂອງສູນກໍໃຫ້ໄປຮັບຈອບອີກທີ່ໂຮງພະຍາບານຊື່ດັງໃນກຸງເທບອີກຄັ້ງໜຶ່ງ. ໃນຄັ້ງນີ້ເທີໄດ້ໄປຮັບຈອບຢູ່ທີ່ໂຮງພະຍາບານຊື່ດັງໃນກຸງເທບ, ເປັນໂຮງພະຍາບານທີ່ ເປັນໂຮງພະຍາບານຈຸລາ. ເຂົາເປັນຜູ້ປ່ວຍກ້າມເນື້ອອ່ອນແຮງ. ໂຮງພະຍາບານແຫ່ງນີ້ ທີ່ເທີຂຶ້ນໄປຢູ່ຊັ້ນ 27 ເຂົາເປັນເສດຖີ, ເຂົາເປັນເຈົ້າຂອງໂຮງແຮມຊື່ດັງໃນກຸງເທບ, ເປັນພໍ່ຂອງທ່ານນັກການເມືອງທີ່ມີຕຳແໜ່ງໃຫຍ່ໂຕ. ເທີນັ່ງລົດແຄັບມາສົ່ງເຖິງທີ່ໂຮງພະຍາບານ ແລະ ທຳໜ້າທີ່ຂອງເທີຈົນຄົບກຳນົດ ແລະ ກັບໄປຮັບເງິນຈາກເຈົ້າຂອງສູນທີ່ຕົກລົງກັນໄວ້. ຫຼັງຈາກກັບມາພັກຢູ່ທີ່ສູນເພື່ອລໍງານໃໝ່ອີກຄັ້ງໜຶ່ງ. ຄັ້ງນີ້ມາພັກຢູ່ຫຼາຍວັນພໍສົມຄວນ, ກວ່າງານຈະເຂົ້າມາຕ້ອງນັ່ງນອນລໍງານ, ນອນກິນເງິນເກົ່າທີ່ຫາມາໄດ້ແຄ່ຮັບຈອບໄມ່ກີ່ວັນ. ເທີໄດ້ແບ່ງເງິນທີ່ເທີຮັບຈອບໂອນກັບໄປໃຫ້ຄົນທາງບ້ານເທີສ່ວນໜຶ່ງ ແລະ ເທີເກັບໄວ້ໃຊ້ເອງສ່ວນນ້ອຍ. ເທີນອນລໍງານເກືອບເຖິງ 10 ມື້ ແລະ ມີເພື່ອນໃໝ່ທີ່ເຂົ້າມາພັກທີ່ຫ້ອງດ້ວຍກັນ ອັດກັນແໜ້ນຫົກຄົນ, ມີຫ້ອງພັກແຄ່ສອງຫ້ອງ. ຫ້ອງພັດລົມຫ້ອງລະສອງຕົວ, ຕົວທີ່ຕິດເພດານ, ພັດລົມສາຍເລັກໆ, ຊິພັງແດ່ບໍ່ພັງແດ່, ເປີດທັງວັນທັງຄືນ. ຫ້ອງພັກສອງຫ້ອງ, ຫ້ອງນ້ຳສອງຫ້ອງ, ນອນອັດກັນຫ້ອງລະຫ້າຫົກຄົນ, ແຕ່ກໍຕ້ອງທຳໃຈ ເພາະດ້ານຫຼັງຈະຢູ່ລວມຕົວກັນ. ເຈົ້າຂອງສູນບອກວ່າຫ້າມອອກມານັ່ງຫຼິ້ນກັນໜ້າບ້ານ, ສະນັ້ນຈຶ່ງພາກັນແອອັດທີ່ຫຼັງບ້ານພັກຂອງສູນ, ຫ້າມສຽງດັງອີກ ເພາະບ້ານພັກຈະມີກຳແພງຕິດກັນ. ຫຼັງຈາກນັ້ນທີ່ເທີລໍງານ, ເງິນເກັບໄວ້ໃຊ້ຊື້ອາຫານການກິນກໍລ່ອຍລໍລົງ, ແຕ່ວ່າພາວະນາຂໍໃຫ້ໄດ້ງານປະຈຳທີເຖີ. ເທີໄດ້ແຕ່ພາວະນາຈະໄດ້ບໍ່ຕ້ອງໄປຮັບຈອບກັບໄປກັບມາ. ຫຼັງຈາກ 10 ມື້ຜ່ານໄປ, ນາຍຈ້າງກໍໂທມາທີ່ສູນບອກວ່າຢາກໄດ້ຄົນໄປດູແລຄົນປ່ວຍທີ່ບ້ານປະຈຳ. ເຈົ້າຂອງສູນກໍໃຫ້ເທີເປັນຄົນເດີນທາງໄປ. ເທີໄດ້ງານດູແລຄົນປ່ວຍທີ່ເປັນໂລກກ້າມເນື້ອອ່ອນແຮງ ເປັນງານປະຈຳ. ເທີເດີນທາງຂຶ້ນລົດແຄັບໄປ, ຄ່າລົດໃຫ້ໄປເອົາທີ່ນາຍຈ້າງ. ເທີເຫຼືອເງິນບໍ່ກີ່ບາດ ເພ ພາະບໍ່ໄດ້ທຳງານຫຼາຍວັນ. ເທີຄິດວ່າຕ້ອງອອກຄ່າລົດກ່ອນທີ່ຈະເອົາຈາກນາຍຈ້າງ. ເທີນັ່ງລົດໄກຫຼາຍພໍສົມຄວນ, ມາເຖິງບ້ານນາຍຈ້າງ 2 ຊົ່ວໂມງກວ່າ. ເທີເຫຼືອເງິນຕິດໂຕບໍ່ເຖິງ 300. ນີ້ຖ້າຄ່າລົດເຂົາຄິດມາກວ່ານັ້ນ, ເທີຄົງບໍ່ມີຈ່າຍແນ່ເລີຍ. ພໍເຖິງບ້ານນາຍຈ້າງ, ຄົນຂັບລົດວົນຫຼາຍລອບ. ເທີໄດ້ຈ່າຍຄ່າລົດໄປ 260 ບາດ. ເທີໂລ່ງໃຈຫຼາຍເພາະໄດ້ຄ່າລົດຄົບພໍດີ. ເທີກ້າວລົງຈາກລົດ ກໍໂທຫານາຍຈ້າງ. ທ່ານກໍອອກມາຮັບທີ່ໜ້າບ້ານ. ບ້ານຫຼັງໃຫຍ່ໂຕມາກ, ພື້ນທີ່ກວ້າງຂວາງຫຼາຍໄຮ່, ມີບໍ່ລ້ຽງປາຄາບທີ່ກວ້າງຂວາງ ແລະ ໃຫຍ່ຢູ່ດ້ານຂ້າງກັບດ້ານຫຼັງ. ນາຍຈ້າງກັບມາຮັບເທີເຂົ້າໄປຂ້າງໃນ ແລະ ກໍຖາມວ່າ ກິນເຂົ້າມາຫຼືຍັງ? ເທີບອກວ່າ ຍັງຄ່ະ. ແລະ ນາຍຈ້າງກໍສັ່ງເຂົ້າກ່ອງມາໃຫ້ສອງກ່ອງ. ເທີກິນເຂົ້າເສັດ ແລະ ເທີກັບມາຮັບງານ. ເທີຮັບຕາລາງດູແລຄົນປ່ວຍຈາກນາຍຈ້າງພູດ. ນາຍຈ້າງຄືພັນລະຍາຂອງຄົນປ່ວຍທີ່ເທີໄປດູແລນັ້ນເອງ. ເທີໄດ້ຮັບຕາລາງມາຕາມທີ່ນາຍຈ້າງກຳນົດໃຫ້ເທີທຳ. ຕາລາງທຳງານທຸກເວລາທຸກຊົ່ວໂມງຕ້ອງທຳຫຍັງແດ່? ພັນລະຍາຂອງຄົນປ່ວຍທີ່ເທີໄປດູແລ ເທີຂໍໃຫ້ເຂົາດູແລ ແລະ ຊ່ວຍເຫຼືອຄົນປ່ວຍທຸກຢ່າງ. ທ່ານເສດຖີເຂົາປ່ວຍເປັນໂລກກ້າມເນື້ອອ່ອນແຮງ ຫຼື ໂລກສະໄໝໃໝ່ ຮຽກວ່າໂລກພາກິນສັນ. ເທີເລີ່ມງານໂດຍການຮັບຕາລາງມາອ່ານທົບທວນກັບໄປກັບມາວ່າເວລານີ້ເຮັດຫຍັງແດ່, ເວລານີ້ທຳຫຍັງແດ່ກັບຄົນປ່ວຍ, ຕ້ອງຈັດການແບບໃດ, ປະຕິບັດແບບໃດ, ເວລານັ້ນຕ້ອງພາເຂົາອອກໄປຫັດເດີນຫຼິ້ນຕາມສະໜາມໜ້າບ້ານ, ເວລາໜຶ່ງອອກໄປຫັດປັ່ນຈັກກະຍານຂ້າງນອກ ແລະ ປັ່ນໄປເປັນເພື່ອນ. ໂອ້ ມັນຫຼາຍລະບົບແທ້ນໍ ຄິດໃນໃຈ. ເອົາ ໄຫນໆກໍຕ້ອງລອງທຳໄປກ່ອນ, ຄ່ອຍໆຮຽນຮູ້ໄປ. ຕອນເຊົ້າທຳຄວາມສະອາດຫ້ອງຄົນປ່ວຍ. ຫຼັງຈາກທຳສະອາດແລ້ວກະອອກມາກິນເຂົ້າເສັດ ກະລີບໄປອາບນ້ຳໃຫ້ຄົນປ່ວຍ ແລະ ທຳກາຍະພາບບຳບັດ ບີບນວດ. ຫຼັງຈາກນັ້ນໃຫ້ຄົນປ່ວຍຝຶກອ່ານໜັງສື ແລ້ວກະອ່ານຕາມຄົນປ່ວຍ. ຖ້າຄົນປ່ວຍບໍ່ມັກອ່ານ ກະຮ້ອງເພງ, ພາຄົນປ່ວຍຮ້ອງເພງ. ຄົນປ່ວຍເຂົາຈະຈ້ອງຢູ່ໜ້າຄອມ, ເຂົາທຳໄດ້ທຸກຢ່າງ, ແຕ່ພຽງເຂົາເວົ້າບໍ່ຊັດ, ພູດຈາຟັງບໍ່ຈັກຖ້ອຍຈັກຄວາມ ແລະ ເວລາເດີນໄປ, ຖ້າເດີນໄປນານໆ ຂາເຂົາກໍຈະສັ່ນ ແລະ ກໍອ່ອນແຮງ. ໃຫ້ພະຍາຍາມປະຄອງ ແລະ ກໍຄຽງຂ້າງຕະຫຼອດເວລາ. ພໍທຳແບບນີ້ໄປເລື້ອຍໆ 2-3 ວັນ, ນາຍຈ້າງທີ່ເປັນຜູ້ຍິງ ພັນລະຍາຂອງເຂົາ ກະເຂົ້າມາເຕືອນວ່າ ເທີທຳບໍ່ຖືກຕ້ອງ, ເທີເອົາແຕ່ນວດ ແລະ ບີບ, ເທີບໍ່ທຳຢ່າງອື່ນ ແລະ ກະບໍ່ຝຶກອ່ານ, ພາຄົນປ່ວຍຝຶກອ່ານ. ແຕ່ກະພະຍາຍາມອະທິບາຍວ່າ ຄົນປ່ວຍເຂົາທຳໄດ້ແຄ່ນັ້ນ, ເຂົາທຳຫຼາຍ ຫຼື ທຳມາກເກີນໄປກວ່ານັ້ນ ເຂົາທຳໄມ່ໄດ້. ກໍເລີຍບອກນາຍຈ້າງໄປ, ແຕ່ເທີໄມ່ສົນໃຈ, ເທີໄມ່ຟັງ, ເພາະເທີເອົາອາລົມຂອງເທີເປັນໃຫຍ່. ເຮົາກະໄດ້ແຕ່ພະຍັກໜ້າ ແລະ ຈະພ ະຍາຍາມດູແລ ແລະ ທຳໃຫ້ດີທີ່ສຸດຕາມຕາລາງທີ່ນາຍຈ້າງຈັດຕຽມໄວ້ໃຫ້. ຄົນປ່ວຍອ່ານໜັງສືເລັວມາກ, ເຮົາອ່ານຕາມແທບບໍ່ທັນ. ອ່ານໄປໄດ້ຕາມທີ່ໜັງສືທີ່ນາຍຈ້າງພິມມາໃຫ້ ວ່າຕ້ອງອ່ານກີ່ໜ້າກີ່ໜ້າ. ເຮົາກໍພາຄົນປ່ວຍອ່ານ ແລະ ອ່ານຕາມໄປນຳຈົນຈົບໜ້າ. ເມື່ອຄົນປ່ວຍຢາກຮ້ອງເພງ, ເຮົາກໍຮ້ອງຕາມເພງສະໄໝກ່ອນ, ເພງລູກກຸງສະໄໝກ່ອນ, ເຮົາກໍຮ້ອງຕາມຄໍໄປຂ້າງໆແກ. ບາງທີກໍຫົວເລາະເຈົ້າຂອງວ່າ ເອີ ຕະຫຼົກດີ. ຄົນປ່ວຍເຂົາກໍມີອາລົມຫົວເລາະໄປນຳ, ທຳໃຫ້ເຂົາເພີນໄປ. ແຕ່ສິ່ງທີ່ສຳຄັນຄືນາຍຈ້າງຕ້ອງການໃຫ້ຄົນປ່ວຍຝຶກອ່ານໜັງສືເປັນປະຈຳ ແລະ ໃຫ້ບ່ອຍທີ່ສຸດ. ຄົນເປັນໂລກຊະນິດນີ້ ເຂົາຊິເວົ້າບໍ່ຊັດ ແລະ ເວົ້າຕິດໆຂັດໆ. ເທີທຳໜ້າທີ່ຕາມທີ່ຕາລາງຂອງພັນລະຍາຄົນປ່ວຍຈັດໃຫ້ເທີທຳຕາມເວລາທີ່ກຳນົດ. ເທີຕັ້ງໃຈທຳຈົນສຸດຄວາມສາມາດຂອງເທີ. ຕອນແລກກໍເໝືອນວ່າດູດີ. ນາຍຈ້າງເປັນຄົນໃຈກວ້າງ ແລະ ໃຈດີ. ແຕ່ຄວາມທີ່ເທີເປັນຄົນທີ່ຮັກ ແລະ ຫ່ວງສາມີຂອງເທີຫຼາຍ, ທຸກລາຍລະອຽດທີ່ເທີຈັດຕາລາງໃຫ້ ຕ້ອງທຳຕາມຕາລາງທຸກຂັ້ນຕອນ ແລະ ເປະໆ, ແຕ່ເທີກັບບໍ່ພໍໃຈ. ເທີຊິມາຕໍ່ວ່າຄົນດູແລດ້ວຍຖ້ອຍຄຳທີລະນິດທີລະນ້ອຍທຸກສັບດາ. ນາຍຈ້າງຈະຈ້າງຄຸນໝໍມາເພື່ອສອນທຳກາຍະພາບໃຫ້ຄົນປ່ວຍ ແລະ ໃຫ້ເທີຮຽນຮູ້ໄປນຳ ແລະ ທຳຕາມທີ່ຄຸນໝໍມາທຳໃຫ້ດູທຸກຢ່າງ. ເທີຈະເອົາສິ່ງທີ່ເຫັນມາໃຊ້ກັບຄົນປ່ວຍ ແລະ ທຳກາຍະພາບໃຫ້ຖືກວິທີ, ເພາະເທີຊິທຳຕາມໃຈ, ນວດຕາມໃຈເທີບໍ່ໄດ້, ເທີຕ້ອງທຳໃຫ້ຖືກວິທີ. ນາຍຈ້າງບອກເທີ, ເທີກໍໄດ້ແຕ່ພະຍັກໜ້າ ແລະ ຮັບຄຳ. ເພາະສິ່ງທີ່ເທີທຳນວດໄປໃຫ້ຄົນປ່ວຍມັນບໍ່ຖືກຕ້ອງ. ເທີຮຽນຮູ້ຈາກຄຸນໝໍທຸກຄົນທີ່ມາສອນວິທີໃຫ້ເທີທຳ, ແຕ່ລະຄົນຊິທຳບໍ່ຄືກັນ. ຄຸນໝໍຫ້າຄົນທີ່ມາທຳໝູນວຽນໃຫ້ເບິ່ງ, ທຳກາຍະພາບໃຫ້ເທີເບິ່ງ, ເທີຈຳ ແລະ ທຳຕາມ. ເທີໄດ້ຖ່າຍວິດີໂອໄວ້ທຳຕາມທີ່ຄຸນໝໍແນະນຳ. ເຖິງແມ້ຈະບໍ່ປະສົບຄວາມສຳເລັດທຸກຢ່າງ, ແຕ່ເທີກະທຳໜ້າທີ່ຂອງເທີຈົນສຸດຄວາມສາມາດຂອງເທີ. ທຸກມຸມຫ້ອງຂອງທ່ານເສດຖີກວ້າງຂວາງມາກ, ມີຕຽງນອນ, ໂຕະທຳງານ, ຊັ້ນວາງທີວີຈໍໃຫຍ່ມະຫຶມາ, ມີລົດປັ່ນລະບົບໄຟຟ້າຕັ້ງເວລາປັ່ນ, ມີລົດວິວແຊໄຟຟ້າ. ຢາກໄປໃສກະນັ່ງລົດ, ກົດໄປຫ້ອງນ້ຳກະນັ່ງລົດ ໂດຍທີ່ບໍ່ຢາກຍ່າງເອງ. ເຮົາກະພະຍາຍາມ, ເທີພະຍາຍາມທີ່ຊິບອກຄົນປ່ວຍວ່າ ຄຸນຕ້ອງພະຍາຍາມຊ່ວຍເຫຼືອຕົວເອງ ແລະ ເດີນໃຫ້ມາກ, ໄມ່ໃຊ່ຢາກຈະໄປກໍຕ້ອງນັ່ງລົດໄປ. ເຮົາຕ້ອງພະຍາຍາມອອກກຳລັງຂາຂອງເຮົາ, ຊ່ວຍເຫຼືອຕົວເອງ. ເທີເປັນຄົນບອກຄົນປ່ວຍ, ຄົນປ່ວຍກໍພະຍັກໜ້າທຳຕາມ. ແຕ່ກ້ອງທີ່ຕິດໄວ້ທຸກມຸມຫ້ອງຂອງທ່ານເສດຖີ ຕິດຕາມເທີທຸກໄລຍະບໍ່ຂາດສາຍຕາ, ບໍ່ໃຫ້ເລັດລອດສາຍຕາໄປໄດ້. ຜູ້ດູແລຢ່າງເທີຊິທຳອີ່ຫຍັງໄດ້ ນອກຈາກນັ່ງເສີຍໆ ຖ້າຄົນປ່ວຍບໍ່ທຳຕາມ? ກ້ອງຈັບຕາເທີຢູ່ຕະຫຼອດເວລາ. ທ່ານເສດຖີເຂົາເປັນຄົນຊອບທຳງານ ແລະ ຈະຄອຍເຊັກທີ່ໜ້າຈໍຄອມພິວເຕີຂອງເຂົາຢູ່ຕະຫຼອດເວລາ. ເວລາເຂົາເຂົ້າໄປນັ່ງໃນໂຕະ ຜູ້ດູແລຊິເຮັດຫຍັງໄດ້ລະ? ໃນເມື່ອຄົນປ່ວຍຈ້ອງແຕ່ໜ້າຄອມ ເທີຕ້ອງນັ່ງເສີຍໆຢູ່ຂ້າງໆຄົນປ່ວຍນັ້ນເອງ. ແຕ່ສາຍຕານາຍຈ້າງຜູ້ເປັນພັນລະຍາຂອງເຂົາກໍ ລີບກົດຣີໂມດປະຕູເຂົ້າມາ ແລະ ຕໍ່ວ່າເທີວ່າບໍ່ພາຄົນປ່ວຍທຳກາຍະພາບ ແລະ ບໍ່ພາຝຶກອ່ານ, ບໍ່ພາທຳກາຍະພາບ, ບໍ່ພາຝຶກອ່ານໜັງສື ແລະ ກະບໍ່ທຳຕາມຕາລາງທີ່ຈັດໃຫ້. ເທີຕໍ່ວ່າຕ່າງໆນານາ, ເທີກະໄດ້ແຕ່ພະຍັກໜ້າ ແລະ ຂໍໂທດນາຍຈ້າງ, ແຕ່ຄົນປ່ວຍບໍ່ຄ່ອຍໃຫ້ຄວາມຮ່ວມມື. ເທີເຄີຍບອກກັບນາຍຈ້າງວ່າ ຖ້າເຂົາບໍ່ທຳຕາມ, ເທີກະໝົດຄວາມສາມາດ, ເພາະຄົນປ່ວຍເຂົາບໍ່ຊອບທຳຕາມ, ເຂົາເອົາແຕ່ຫຼິ້ນ ຈ້ອງຢູ່ທີ່ໜ້າຄອມຢ່າງດຽວ. ທ່ານເສດຖີເຄີຍບອກວ່າ ພັນລະຍາຂອງຜົມຮັກຜົມ ແລະ ດູແລເອົາໃຈໃສ່ຜົມເປັນຢ່າງດີ. ເຮົາກໍໄດ້ແຕ່ພະຍັກໜ້າຊື່ນຊົມ. ເລື່ອງລາວຂອງທ່ານເສດຖີຍັງໄມ່ເຖິງຂັ້ນຕອນທີ່ເຂັ້ມຂຸ້ນ, ເອົາໄວ້ເຈີກັນຕອນໜ້າຄ່ະ. ຂໍໃຫ້ທຸກທ່ານປະສົບຄວາມສຳເລັດ, ຄວາມຈະເລີນໃນໜ້າທີ່ການງານ. ຂໍໃຫ້ທຸກຄົນປອດໄພຄ່ະ. ສະຫວັດດີຄ່ະ.